ሰኒ ወዐላማ ሓይሳም ወሓይሳት መተቅብለት ተለፍዝዮን ኤረትርያ፣ ምን እሊ እንዴ አትሌኮ እግል ዮም ምሴት 4 ኦክቶበር ሰነት 2021 ዱሉይ ለዐለ አክባር ለቀርብ እግልኩም አድም ሳልሕ በሕሪሽ። ከሰልፍ አርእስ አክባር። ርኢስ ኢሳያስ አፈወርቂ አስክ ርኢስ ውዘራእ አቶብያ ልእከት አሰናይ ነድአ። 66ይ ወዕለ ርቱብ እጅትማዕ ልጅነት ተንፊዝየት ዳፍዖት አንበጣ ሰቦት ዲብ አስመረ ትከሰተ። ዶር ምደርሲን ዲብ ረበዮት ወዐለሞት አጅያል እግል ልትደቀብ ሊከት ቀደመት። ምን አክባር ካርጅ፣ ርኢስ ውዘራእ አቶብያ መጅልስ ወካይል ሸዕብ አቶብያ እብ ድግማን ሐረዩ። እት ኩሩም ለዐላ ክጡጥ እትሳላት ተለፎናት ቅብለት ወግብለት ኮርያ እብ ድግማን ከሰተ። ውዛረት ድፋዕ ሩስያ ዚርኮዝ ለትበህላ ሚሳይል እብ ዐውቴ ክምሰል ፌተተት አትአመረት። ምን አርእስ አክባር ዲብ ተፋሲሉ። ርኢስ ኢሳያስ አፈወርቂ ዶክቶር አቢይ አሕመድ እብ ድግማን ርኢስ ውዘራእ አቶብያ እንደ ገብአ ምን ተሐራ፣ እብ ስሜት ሸዐብ ወሕኩመት ኤረትርያ ዮም 4 ኦክቶበር ልእከት አሰናይ ነድአ ዲቡ። ርኢስ ኢሳያስ እተ ልእከቱ፣ ኤረትርያ ወአቶብያ ምዕራፍ መትሐዋራር ወጻብኢት እንደ ደብአያ፣ ዲብ ፍንገ ክልኢተን ሐዋት ድወል አሳስ ትሩድ ናይ ሰላም ወሽራከት እግል ልክረያ፣ እተ ሐልፈያ ሰለስ ሰነት ለሰጀለያሁ ሄራር ዐቢ፣ እት ለፈይሐት መንጠቀት ቀር አፍሪቅያ አሰር ወተእሲር ሰኒ ክምሰል ወዳ ሐበራ። እት ደንጎበ ርኢስ ኢሳያስ ክልኢተን ለድወል ልተበዓሁ ለህለያ ሄራር ሲያሰት እብ መጆብላ ገጽ ግረ እግል ልብሎሱ ለለሐዙ ቅዋት ካርጅ ለወድዉ ጅህድ፣ እት መስተቅበል ዝያድ ክምሰል ዘይድ ወክምሰል ልትደቀብ ለቡተ ንየት ሰኔት ሸርሐ። 66ይ ወዕለ ርቱብ እጅትማዕ ልጅነት ተንፊዝየት ዳፍዖት አንበጣ ሰቦት ድወል ምፍጋር ጸሓይ አፍሪቅያ ዮም 4 ኦክቶበር ዲብ አስመረ ትከሰተ። ተፋሲል እሊ ከበር ምን ሙሳ መሐመድ አድም ወድ መንደር ልተላሌ። ሙደርሲን እት ሙጅተመዖም እበ ቦምተ አካን ወሕሽመት አግማም ሐዲስ እብ ሰዋልፍ እግል ልትረቤ ዶሮም እግል ለዚዶ፣ ርኢስ መሕበር ወጠን ሙደርሲን እሪትርየ እብ ሙናሰበት 5 ኦክቶበር እድንያይት አምዕል ሙደርሲን አትፋቀደ። ምስል ኤሪና እተ ወደ ሙቃበለት መምህር ስምኦን መሓሪ፣ ናይ ዮም ዓመት አምዕል ሙደርሲን፣ ሙደርሲን ታክያት ዐቦት ተዕሊም እት ሐንቴ ለትብል ሰእራት ትትዘከር ክምሰል ህሌት እሸሬ፣ አኽጣኣትና እንደ ሰየሕና፣ ነዋቅስና እንደ አጭበብና፣ ናይ ሙስተቅበል ተጠውር እግል ንክደም ገለድና ለነጀድድ እተ ዕለት ተ እት ልብል ሸርሐ። እብ ሑዳም ወሕሱራም ሙደርሲን ክም መሕበር ተዓውን እት ሰነት 1958 ለተአሰሰ መሕበር ሙደርሲን እሪትርያ፣ እት ሰነት 1975 ሐድ 6000 ለዐለ ዕልብ አንፋሩ፣ እት ሰነት 2021 እት ዝያድ 10,000 ክምሰል ዜዳ ለሸርሐ ሙደርስ ስምኦን፣ 1500 ለዐለ ዕልብ አዋልድ አንሳት አንፋሩመ 70,004 ክምሰል በጽሐ ሐበረ። መሕበር ፈዛዐት ወበቃዐት አንፋሩ እግል ለዓቤ ለነዝሙ ተእሂላት፣ ሰሚናራት ወጎማት ሕፍዝ ምስለ ውዛረት ተዕሊም እግል ወቀሎት ደረጀት ሙደርሲና ለትወድዩ ጅህድ እንደ ትወሰከ፣ ፍገሪት ሰኔት ትትረከብ ምኑ ክምሰል ህሌት ወደሐ። ደንጎበ መምህር ስምኦን፣ መሕበር ወጠን ሙደርሲን እሪትርያ አህዳፍ ውዛረት ተዕሊም እብ ዓመት፣ ወራታት ደሪስ ወአድረሶት ህዬ ፍንቱይ እግል ለዐውት መትነዛሙ እንደ አዳቀበ ክምሰል ሸቀ አከደ። እድንያይት አምዕል ሙደርሲን እብ ደረጀት ወጠን እግል 25 መደተ ወእብ ደረጀት እድንየ ህዬ እግል 27 ኢነተ ትዘከር ህሌት። ኮሮና ቫይረስ እንደ ረክበዮም ከዲብ እስብዳልየት አቅሊም ምግብ መራዐየት ዓፍየት ገብእ እግሎም ለዐለት ሐምስ መዋጥኒን እንደ ሐየው አስክ መሳክቦም ሱርሐም ህለው። እብ አሳስ እሊ፣ ዓም ዕልብ ናይለ ኮሮና ቫይረስ ለረክበዮም መዋጥኒን አስክ እለ ዮም 60,723 ባጽሕ ሀላ። 60,600 55 ምን እሎም እንደ ሐየው ለአሳርሐው፣ 42 ለአትወፈው፣ 26 ህዬ ዲብ እስብዳልየት ልትዓለጆ ለህለው ቶም። ውዛረት ዓፍየት 4 ኦክቶበር ሰነት 2021። ዶር መደርሲን ዲብ፣ ዐፍወን፣ 66ይ ርቱብ መጅልስ ወዕላ ልጅነት ዳፍዖት አንበጣ ሰቦት ምፍጋር ጸሓይ አፍሪቅያ ዮም 4 ኦክቶበር ዲብ አስመረ ፓላስ ተአንበተ። እትሊ እጅትማዕ ወካይል ኤረትርያ፣ አቶብያ፣ ኬንያ፣ ሶማል፣ ግብለት ሱዳን፣ ተንዛንያ ወኡጋንዳ ሹርካት ህለያ። እት ውዛረት ሐርስ ሙዲር ዓም ቅስም ሐርስ ወቴክኒክ አሰይድ ሕሩይ አስገዶም እተ ለአስመዐ ከሊመት፣ ዲብ ሰኖታት 2020 2021 ዲብ መንጠቀት እበ ትከለቀት ገሽለት አንበጣ ሰቦት፣ እት ገሌ ድዋራት ሐቆ 70 ሰነት ለትረአ ሰበት ዐላ ለለአፈርህ ክምሰል ዐለ ዲብ ሸሬሕ ክምሰልሁመ፣ መቅርሕ ዲብ መትባዳል ተጃርብ ወአርዛቅ ለረከዘ ሰበት ዐለ ለለአፈርህ ክምሰል ዐለ አብርሀ። ሙዲር ልጅነት ተንፊዝየት ዳፍዖት አንበጣ ሰቦት ዲብ ምፍጋር ጸሓይ አፍሪቅያ ሚስተር ስቲፈን ንጆካ እተ ለአስመዐ ከሊመት፣ ለመነዘመት እተ ሐልፈ ሰኖታት ዲብ ተእሂል ወመኤምረት መነዘመት ለአጅረዉ መኤምረት ብሑስ፣ ክምሰልሁመ ዲብ ወጀዶት አላት ምስል አጅህዘት ሰብ ሽርከት እብ መትዓዋን ለልትሐመድ ወራታት ክምሰል ሰጀለው ሐበረ። ማሕበር መደርሲን ዐለሞት አጅያል እግል ልደቀብ፣ ርኢስ ማሕበር ወጠን መደርሲን ኤረትርያ እብ መናሰበት 5 ኦክቶበር እድንያይት አምዕል መደርሲን እተ ለሓለፈያ ልእከት ሸርሐ። ሓምድ አቡበከር ዝያድ ተፋሲል ሀለ እግሉ። አካን ወሕሽመት አግማም ሐዲስ እብ ሰዋልፍ እግል ልትረቤ ዶሮም እግል ለዚዶ፣ ርኢስ ማሕበር ወጠን መደርሲን ኤረትርያ እብ መናሰበት 5 ኦክቶበር እድንያይት አምዕል መደርሲን አትፋቀዳ። ምስል ኤሪና እተ ወደያ መቃበለት መምህር ስምዖን መሓሪ ህዬ፣ ናይ ዮም ዓመት አምዕል መደርሲን፣ መደርሲን ታክያት ዐቦት ተዕሊም እት ሐንቴለ ትብል ስቅራት ትትዘከር ክምሰል ህሌት ዲብ ሸሬሕ፣ አክጠኣት እንዴ ሰይሐካ፣ ነዋቅስ እንዴ አጭበብና፣ ናይ ምስተቅበል ተጠውር እግል ልትከደም እቱ፣ ገለድ ለእምበይእ ዲባ ዕለት ክምሰልተ ዲብ እተ መናሰበት ሸርሐ። እብ ሕዳም ወሕሱራም መደርሲን ክምሰል መሕበር ተዓውን፣ ዲብ ሰነት 1958 ለተአሰሰ መሕበር መደርሲን ኤረትርያ፣ ዲብ ሰነት 1995 ሐድ 6000 ለዐለ ዕልብ አንፋሩ፣ ዲብ ሰነት 2021 ዲብ ዝያድ 19,000 ክምሰል ዜዳ ለሸርሐ መደርስ ስምዖን፣ 1500 ለዐለ ዕልብ አዋልድ አንሳት አንፋርማ፣ 7004 ክምሰል በጽሐ ወደሐ። መሕበር ፈዛዐት ወበቃዐት አንፋሩ እግል ለዓቤ ለነዝሙ ተእሂላት፣ ሲሚናራት ወጎማት ሕፍዝ፣ ምስል ውዛረት ተዕሊም እግል ወቀሎት ደረጀት መደርሲን ለትወድዩ፣ እብ ደረጀት መደርሲን ለትወድዩ ጅህድ እንደ ትወሰከ፣ ፍገሪት ሰኔት ትትረከብ ምኑ ክምሰል ህሌት አብርሃ። እት ደንጎባ መምህር ስምዖን፣ መሕበር ወጠን መደርሲን ኤረትርያ አሀምየት ውዛረት ተዕሊም እብ ዓመት ወወራታት ደሪስ ወአድረሶት ህዬ ፍንቱይ እግል ለዐውት መትነዛሙ እንደ አደቀበ ክምሰል ሸቄ አከደ። እድንያይት አምዕል መደርሲን እብ ደረጀት ወጠን እግል 25ይት ኢነታ ወእብ ደረጀት ዐለም ህዬ እግል 27ይት ኢነታ ትትዐየድ ህሌት። ሓይሳም ወሓይሳት ሐቆለ መትዐደይት እብ አክባር ካርጅ እግል አቅብለኩም ቱ። አቶብያ ዶክቶር አቢይ አሕመድ ርኢስ ውዘራእ እግል ልግባእ መጅልስ ለዐድ ሸየመዩ። እብ አሳስላ እታ ሐልፋ ወርሕ ጁን ለገብአ ሕርያን ለተአሰሰ መጅልስ ወካይል ሸዐብ አቶብያ፣ ዮም 4 ኦክቶበር እታ ወደዩ ሳድሳይ ዋዕላሁ፣ እግል ዶክቶር አቢይ አሕመድ ርኢስ ውዘራእ ዲሞቅራጥየይት ፈደራልየት ጅምሁርየት አቶብያ እግል ልግባእ ሸየመዩ። ሐቆ እሊ ርኢስ ውዘራእ ዶክቶር አቢይ አሕመድ እብ ማርሒት ርኢሰት መሕከመት ለዓሊት አሰይዳ መዓዛ አሸናፊ ዲብ ገጽላ ሸየመዩ መጅልስ ወካይል ሸዐብ ቀሰም ከራ። እምበል እሊመ አሰይድ ታገሴ ጫፎ ርኢስ መጅልስ ወካይል ሸዐብ፣ አሰይድ አገኘሁ ተሻገር ህዬ ርኢስ ቤት ጎማት ፈደሬሽን እንደ ገብአው ሕሩያም ህለው። እት ኩሩም ለዐላ ክጡጥ እትሳላት ተለፉናት ቅብለት ወግብለት ኮርያ ዮም 4 ኦክቶበር እብ ድግማን ከሰተ። ሰብ መዝ ክልኢተን ለድወል ለከጥ እተ ሐልፈ ወርሕ ኦጎስት ሐቆለ ትደብአ፣ እግል ሰልፍ ኢነት እብ ተለፉን ህድግ ክምሰል ወደው ዔማታት አክባር ግብለት ኮርያ ሸርሐያ። ክልኢተን ኮርያታት ለእትሳላት እግል ልትከሰት እተ ሐልፈ ወርሕ ሰብተምበር ክምሰል አተፈቀያ፣ ምናተ ዲብ ፍንጌሀን እበ ትከለቀ ፍንጌር ብዙሕ እንዴ ኢልሄርር እብ ሐዲስ ክምሰል ትደብአ ለልትዘከር ቱ። መትአንባት ናይ እሊ ከጥ እትሳላት ህድግ ዲብሎማስየት ክልኢተን ኮርያታት እግል አድመኖት ተረት ዛይደት ክምሰል ቡመ ልትሐበር። ቅብለት ወግብለት ኮርያ ዲብ ሰነት 2018 እበ ወደያሀ ህድግ ዲብሎማስየት መሻክል ሽቢህ ጀዚረት ኮርያ እግል ልትባላሕ መስኢት ክምሰል ዐላ ልትሸራሕ። ውዛረት ድፋዕ ሩስያ፣ ዚርኮን ላልትበህል ዝያድ ገያደት ክርን ላልትፌተት ክሩዝ ሚሳይል እቡ ጀርቤ ስርግልት ክምሰል ወዴት፣ ዮም 4 ኦክቶበር አተመረት። ለሰዋሪክ ምን ሳብማሪን ክምሰል ትፌተታ ለሸርሐት ውዛረት ድፋዕ ሩስያ፣ መትሐርካይ ስወሩ ክምሰል ነሽረትመ ለከበር እብ ተውሳክ አተመረ። ርኢስ ቭላድሚር ፑቲን፣ ሩስያ ዲብ ለገብአ ልግበእ ክፋላት ዐለም እግል ልብጻሕ ለቀድር ምን ክርን ለገይድ ሰዋሪክ ክምሰል ጠወረት፣ ዲብ ሰነት 2018 ሕቡር ክምሰል ዐለ ለልትዘከር ቱ። አሜሪካ፣ ቻይና ወቅብለት ኮርያ ሕድ ለሸብህ ሚሳይላት እንደ ሸቀያ ዲብ ጀርቤ ለበጽሐየ ድወል ገብአ ዲብ ህለያ፣ ብዕዳት ድወል ድቁባትመ ዲብ ሕድ ለሸብህ ጅግራታት አስላሕ ጥዉር ክስአት ክምሰል ህለያ መሐልሊን ሸርሖ። ሓይሳም ወሓይሳት መተቅብላትና አክባር ግለ ሐልፌኩም። አርእስ አክባር እብ ድግማን። ርኢስ ኢሳያስ አፈወርቂ አስክ ርኢስ ውዘራእ አቶብያ ልእከት አሰናይ ለአድአ። 66ይ ወዕለ ርቱብ እጅትማዕ ልጅነት ተንፊዝየት ዳፍዖት አንበጣ ሰቦት ዲብ አስመራ ትከሰተ። ዶር መደርሲን ዲብ ራዐዮት ወረበዮት አጅያል እግል ልትደቀብ ሊከት ቀደመት። ዶክተር አቢይ አሕመድ ርኢስ ውዘራእ አቶብያ እግል ልግባእ እብ ድግማን ሸየመ። እት ኩሩም ለዐለ ከጥ እትሳላት ተለፉናት ቅብለት ወግብለት ኮርያ እብ ድግማን ከሰተ። ውዛረት ድፋዕ ሩስያ፣ ዚርኮዝ ለትሰማ ገያደት ክርን ምና ለሸፍግ ሚሳይል ጀረበት። ሓይሳም ወሓይሳት መተቅብለትና ናይ እላ ሰዓት አክባር ዲብለ ተማ።